ሰላመትና ትከበቶ ትረኢሞ ቅሩብ ነገኩም በርናምጅና ታብዕ ለህሌኩም ሓይሳም መተቕብለት ቴሌቪዝዮን ኤርትርያ ነትሌኩ ኣኽባር ቀድም እግልኩም ወሰልፍ ሄለ ዓባይ ርእሱም። ሓዳይስ 74 ነፈር ኮሮና ቫይረስ ክምሰል ጸንሓቶም ተኣከደ። እቲ ኣቅሊም ዓንሰባ ዲብ መጃል ታዕሊም ዓቦት ልትሰጀል። ዲብ ሙዴርየት ሽዕብ እጅንስ ኣዝርት ብሑሳት ገባ። ኣሜሪካ ዲብ ኢራን ምስዳር ዓስከርየት ክምሰል ትነስእ ትሓዝር። ሩስያ ወቻይና ዓዳወት ኣሜሪካ ሕበር ክም ጋብሃ ለእሽራ። ኢጣልያ እብ ኮሮና ቫይረስ ትደማዕ ክም ህሌት ተአመረ። ኣርስላ ኣኽባር ታብዖ ጸናሕኩም፣ እዚ ዲብ ተፋሲሉ። ዲብ ኣቃሊም ጋሽ ባርካ ወምግብ ዲብ ባህለ መራክዝ ክልኩል ወሓማይም ለልትረውቱ ሕክምናታት ዮም 24 ዲሴምበር እባ ገብአ ምርመራ 74 ነፈር ኮሮና ቫይረስ ክምሰል ጸንሓቶም ተአከዳ። ምን እሎም ለ48 ዲብ ኣቅሊም ጋሽ ባርካ ዲብ ለሀለ መራክዝ ክልኩል ለጸንሐው ዲብ ገብኦ፣ 24 ምን ኣዴበራ፣ 14 ምን ኣቆርዳት፣ ኣርባዕ ምን ኡም ሓጀር፣ ሰለስ ምን ስነይ፣ ክልኦት ምን ባርንቶ፣ ሓቴ ምን ገሉጅ፣ ለተርፈው 26 ዲብ ለትፈናታ ድዋራት ኣቅሊም ምግብ ዲብ ለሀለ ሓማይም ለልትረአውቱ እስብዳልያት እባ ገብአ ፍሓስ ለሕማም ክምሰል ሀላቶም ተአከዳ። እሊ ክነ ዲብ እንቱ ዲብ ኣቅሊም ጋሽ ባርካ ዲብ እስብዳልየት መርዓየት ገብእ እግላ ለጸንሐት መዋጥነት እንደ ሓየት እስክ ቤታ ትሳርሐት። ዲብ ኤርትርያ እብ ዓመት ብዝሔ ለብ ኮሮና ቫይረስ ለጸበጠው መዋጥኒን እስክ ዮም 951 ዲብ ገብኦ፣ 600 ምኖም እንደ ሓየው ትሳርሐው። ኦሮት ሞታ ወ350 እስክላ ዲብ እስብዳልያት ሀለው። ውዛረት ዓፍየት 24 ዲሴምበር ሰነት 2020። እት ኣቅሊም ዓንሰባ ዲብ መትመዳድ ወመሻረከት ታዕሊም ለትሰጀለት ዐውቴ ተአምርተ ናይለ ሕኩመት ኤርትርያ ዲበ መጃል ለወዴታ ክሰት ረአስ ማል ዐባይ ክምሰልታ መስኡል ፈርዕ ውዛረት ታዕሊም ለአቅሊም መምህር ክፍላይ ዐንደ ሚካኤል ሸርሐ። ምስል ኤሪና እተ ወደያ መቃበለት መምህር ክፍላይ ቀደም ሕርየት 34 ለዐላ ብዝሒ መዳርስ እትሊ ወክድ ዲብ ስዕ ሙዴርየት ወሰዓ ክልኤ እዳራት ደዋይሕ ምን ረውዳት መዓያ እስክ ካልኣይ ደረጀት 330 መአሰሰት ታዕሊም ክም ሀላ፣ ምስልነ በርናምጅ ዐርዮት ወምህሮ እግል ዐባይ እንደ ትወሰከ አቱ ሄራር ዐቢ ክምሰልቱመ አከዳ። ምን 5000 ለኢበጽሕ ዕልብ ደረሳ ለዐላ፣ እትሊ ወክድ እሊ 6233 ረውደት ለብእቱ ዝያድ 86500 ባጽሕ ክም ሀላ እንደ ሐበረ ሄኔ፣ ምን ረውዳት እስክ ካልኣይት ደረጀት እግል ለሀላ ጠለብ እግል ለአትምም 80 መዳርስ ሐዳይስ ክምሰል ለአትሐዜ ሸርሐ። መሻረከት አንሳት ምን ረውዳት እስክ ካልኣይት ደረጀት 46.7 ምእታይት ወመርከዝ ብስር ወአክላቅያት ከረን ለልትሐመድ ዶር ቀድም ክምሰል ሀላ ወዲብ ሙደርሲን ወአክትበት ህግየአም እተ ክምሰልሁመ አትሳናይ መዳርስ ዝያድ ከዲም ምህም ክምሰልቱመ አፍሀመ። ምነ ከዳማት ታዕሊም ለ81 ምእታይት እብ ሕኩመት፣ 19 ምእታይት ህዬ ምን ሕኩመት በራ ናይ ማዕያ ወብሕታ መአሰሳት ክምሰል ልሰርገል እንደ ሐበረ ህዬ፣ ግልጸ ማይም ናይ ምስክና ዐቦት ወዐቅል ለቦም ወብዕዳም መትሐሳር ፍንቱይ ለለአትሐዝዮ መጀኒትመ ታዕሊም ወተእሂል እብ ንዙም ክምሰል ልሰርገል አትአመረ። መምህር ክፍላይ ዐንደ ሚካኤል እት ደንጎባ እትሊ እብ ሰበብ ኮቪድ ክዳማት ታዕሊም ባጥር ለሀለ እቱ ወክድ፣ ሰብ ሸርከት ወሸዐብ ዲብ አትሳናይ መዳርስ ለልትሐመድ ሸቅል ሰርግሎ ክምሰል ሀለው ሐበረ። እት ሙዴርየት ሽዕብ ለሀላ መርከዝ ብሑስ ሐርስ ዲብ ለትፈናተ ጅንስ አዝርዕት እክል ወሐምሌ ብሑሳት ወዳ። ለዘርእ ወጂብ እንደ ተአመረ እተይ እግል ልዕበ ለአመማ መደት ሰለስ ሰነት ለገብአ ብሑስ ሐምስ ጅንስ ማሼላ፣ ብልቱብ፣ ስምስም፣ ፉል፣ ባምየት፣ ከርከደ፣ አደንገል ክምሰል ከምክም መስኡል ለመርከዝ ሻብ ፊሻሌ ተስፋ ሚካኤል ሐበረ። ለፍገሪት ለተአትናይት ክምሰልታ ለሸርሐ ሻብ ፊሻሌ ዘርእ ዲብ ሐረስቶት እንደ ትወዘዐ እተይ እብ ነውዕየት ወቅያስ እግል ልዕበ ወመናበረት ሐረስቶት እግል ትስነ ልትከደም ክምሰል ሀላመ አትአመረ። እት ሙዴርየት ሽዕብ ለሀላ መርከዝ ብሑስ ሐርስ ዝያድ 50 ሄክታር አካን ጀርቤ ክምሰልቡ ለረከብነ ሐብሬ እብ ተውሳክ ተአፍህም። መክተብ ውዛረት ዐመል ወረዓየት እጅትማዕየት ሙዴርየት ግንዳዕ እትለ ሰነት እግል ሰዳይት ዓይላት ሹሀዳእ ሬፍዐት የታይም ወብዕዳም ግዱዓም ሐድ 5 ሚልዮን ናቅፋ ክም ካፈለ ሸርሐ። ምስለ መክተብ አሰይድ ጃበር እድሪስ እግል ኤሪና ተሀበየ ሐብሬ፣ እትለ ሰነት እብ ሽሩጣት መዳፍዓት ኮቪድ 19 እብ ፍንቲት እግል ዓይላት ሹሀዳእ ወሐን ውዛረት ለልትረዐው ምስኩናም በራምጃት ክምሰል ሰርገለ ሐበረ። እምበል እሊ ዲብ ማሕበር ብድሆ ግላት ከምከመው ጀሀት እባ ትገብእ ሰዳይት እትለ ሰነት እግል 20 አጀኒት ሰዳይት ማል ክምሰል ገብአትመ አብርሀ። ሓይሳም መተቅብለና ሐቆላ መትዓደይት ህዬ አኽባር ካርጅ። አሜሪካ ዲብ ረአስ ኢራን ምስዳር ዐስከርየት እግል ትንሳእ ክምሰል ትቀድር ሐዘረት። ለዐድ እሊ ተሕዚር እሊ ለሀበት፣ ዲብ ሐልፈ ሰነብት ዲብ መዲነት በግዳድ እግል ለህሌት ሰፋረታ ለአመመ ህጁም ሮኬት ሐቆለ ገብአቱ። እበ ህጁም ኢራን ለሐማ ርኢስ ዶናልድ ትራምፕ ህጁም ብዕድ ሐቆ ወዴት ዐዱ ምስዳር ዐስከርየት እግል ትንሳእ ክምሰልቱመ አትአመረ። እበ ህጁም ዲብ አምሪኪይን ለጀሬት ከሳር እንሳንየት ይዐለትኒ። ለኢመፋህማት እብ ፍንቲት ሐቆ ቀትል ውቁል ቃእድ አምን ሰውረት ኢራን ለዐለ ጀነራል ቃስም ሱለይማኒ ክምሰል ትኬለማመ ምን ቅሩብ ለድወል ለለአምሮ መተቅብለት ለሐብሮ። አሜሪካ ጀነራል ቃስም ሱለይማኒ አግዳ መሃንድስ ናይላ ድዳ ለአመማ ዲብ ዒራቅ ለገብእ ህጁማት ክም ዐላ እንደ ሸኬት፣ ዲብ መንበት ሰነት 2020 ክምሰል ቀትለቱ ልትፈቀድ። ሩስያ ወቻይና ለአሜሪካ ትወድዩ እተን ለሸርሐሁ እድንያይ ቀዋኒን ትጃረት ለከይድ ወመሳልሕ ድወሎም ዲብ ብቆት ለካረ ዐዳዋት ትጃረት እግል ልጋብሃ ሕበር ክምሰል ከድመ ሐበረያ። ክልለ ደውለት እብ ሰበብ ለአሜሪካ ትነሰእ ለህሌት ናይ በይን ምስዳር እግል ልጅረ ለቀድር ደረር አጊድ እግል ልትከረዕ ክምሰል ሸቅያመ ዲብ ህድግ ናይን አከደያ። እሊ ክእነ ዲብ እንቱ ዕላቀተን እግል ትደቀብ ክም ከድመ እንደ ሐበረያ ሩስያ ወቻይና እግል ክርዐት ገሽለት ኮሮና ቫይረስ ሕበር ክምሰል ከድመ አትአመረያ። ክልለ ደውለት ናይ አምን ወዐስከርየት ዕላቀተን እግል ልጠውራ ከድመ ክምሰል ጸንሐያመ ተቃሪር ለአፍህም። ሕልፍ ቅብለት አትላንቲክ በህለት ኔቶ እብ ዓመት አሜሪካ እብ ፍንቲት ሩስያ ወቻይና ለዐበያ ፈርሀት አምን ክምሰልተን ዲብ ተሐብር ጸንሐት ተ። ኢጣልያ ዲብ ቃረት ኤሮጳ እብ ኮሮና ቫይረስ ዝያድ 70,000 ነፈር ሰበት ሞተው ምነ አወላይት ደውለት ጋበት ህሌት። ለዕልብ ኢጣልያ ለትወቀለ ቅያስ ሞት ምስል ለትሰጀለ እተን ሐምስ ድወል ዐለም ዋዲሃ ክምሰል ሀላመ ተአመረ። ዲብ በዐድ ዓም ብዝሔ ለእብ ኮሮና ቫይረስ ለትጸበጠው ሐድ 2 ሚልዮን በጽሕ ክምሰል ሀላመ ተቃሪር ዓፍየት ለአፍህሞ። ምን ልትረኤ ሖል እድውር ለሀለ ኮሮና ቫይረስ እብ ደረጀት ዐለም ዝያድ 79 ሚልዮን ነፈር እንደ ሐማ፣ ዝያድ 1.7 ሚልዮን ሄነ እፍኑይ ክምሰል ሀላ ልትአመር። ሓይሳም መተቅብለትና አኽባር ዲብላ ታምም ሀላ፣ ምስላ ታርፍ ለሀላ በራምጃትና ነሐድገኩም።